Hello guys, Jay Jagannath. Welcome to my YouTube channel. ଆଶା କରୁଥିବି ଆପଣମାନେ ଭଲରେ ଥିବେ। ଆଜି ହେଉଛି ପଞ୍ଚମ ସୋମବାର। ଆଜି ଆମେ ଯିବୁ ରାମତୀର୍ଥ ବୋଧେ ପାଣି ଢାଳିବା ପାଇଁ। ଭିଡିଓରେ ଯୋଡ଼ି ରୁହନ୍ତୁ, ଆଗକୁ କଣ କଣ ହଉଛି ଦେଖିବା ସବୁ। ଆଜି ଆମ ସାଇର ଜନ୍ମଦିନ। ୟେସ୍, ମନ୍ଦିର ଯାଇ ସାରିଥିଲାନି, ଆଉ ଥରେ ଯିବ ଏବେ। ଏବେ ଆମେ ନଡ଼ିଆ କଦଳୀ କିଣିବା ପାଇଁ ଯାଉଛୁ। କୁନୁ ମୋ ସହିତ ଅଛି। ଆମେ ଏବେ ଯିବୁ ରାମତୀର୍ଥ, ଯୋଉଠି ପୂଜା କରିବା ପାଇଁ। ଦେଖିବା, ଆମର ରାହୁଲ ବାବୁ ଅଛନ୍ତି ନା ନାଇଁ ଦୋକାନରେ। ସେ ତ ନାଇଁନି, ତାଙ୍କ ମାଲିକ ଅଛି। କୁନୁ ଭାଇ ଆମର କଦଳୀ ବାଛୁଛନ୍। ଏ କାଟି ଶିଖି ନାଇଁ, ଜୁହାର କରିଦଉଛି ଟିକେ। ଫାଇନାଲି ଆମେ ପହଞ୍ଚି ଯାଇଛୁ ରାମତୀର୍ଥ। ସବୁ ପିଲାମାନେ ଆଗରେ ଆଗରେ ଚାଲିଛନ୍ତି। ପାଣି ଢାଳି ସାରିଲା ପରେ ଏଠି ଖାଇବାରେ ବିନା ପିଆଜ ରସୁଣ ନାସ୍ତା। ଆଜି ସବୁ ଚେଞ୍ଜ ଧରିଛ ନା ବେ? ସାଇର ଜୁତା ଖୋଲିଦେଲ ନାଇଁ? ଭଗବାନ ପୁରା ବଚ୍ଚା ନି। ଦେଖିପାରୁଥିବେ କେତେ ବଢ଼ିଆ ମନ୍ଦିର ପାଖରେ ହିଁ ନଦୀଟି ଅଛି। ଏବେ ଆମେ ପାଣି ଢାଳି ସାରିଲୁ, ଏବେ ଯିବୁ ଆଉଥରେ ମନ୍ଦିର ନଡ଼ିଆ ଭୋଗ ଚଢ଼େଇତେ। ସୁମିତ ଭାଇ 100 ଟଙ୍କା ହଜେଇ ଦେଇଛନ୍ ଯେ ପୁରା ମନ ଦୁଃଖରେ ଅଛନ୍। ଇନା ବିନା ପିଆଜ ଗୁପଚୁପ ଖାଇବା ପାଇଁ ଆଣିଥିଲେ। ନାସ୍ତାଟା ବି ଖାଇ ପାରିଲେ ନାଇଁ। 100 ଟଙ୍କା ଯଦି କିଏ ପାଇବ ନା କମେଣ୍ଟରେ ଜଣେଇଦେବ, ଦେଇଦେବ, ରିଟର୍ନ କରିଦେବ। ବାର୍ଥଡେ ବୟକୁ ସାଙ୍ଗରେ ଧରିକି ଯିବି। ଆମ ବାର୍ଥଡେ ବୟ ସାଇ। ଏଇ କେକ୍ କାଟବା ନା? ମୋବାଇଲ ଧରଲେ। ଜୁତା ମୋବାଇଲ ଥିଲା ଯେ। ସେ କହୁଛି ଜୁତା ପିନ୍ଧେଇ ଦିଅ ବୋଲି। କାରଟା? ଏବେ ଆମେ ପୂଜା କରି ସାରିଦେଲୁ। ଏବେ ସବୁ ମନ୍ଦିର ଆଡ଼େ ଟିକେ ବୁଲତେ ପଳେଇବା। ବଜରଙ୍ଗବାଲି, ଜୟ ଶ୍ରୀ ରାମ। ଏବେ ଆମ ସାଇ ମନ୍ଦିର ଭିତରକୁ ପଶିବ। ଆସନ୍ତୁ, ଆସନ୍ତୁ, ଆଇଟମ୍ ଖାଇ ଦିଅନ୍ତୁ। 10 ଟଙ୍କାରେ ଗୋଟେ, 20 ଟଙ୍କାରେ ତିନିଟା। ଆଉ ବାଙ୍ଗା। ଆଗେ ପାଇଲି ନି ଆଇଟମ୍ ବନେଇବାରେ। ଖାଇବି। ଏ ଚିଟକି ଗଲା ତେଲଟା, ବହୁତ ଗରମ ଅଛି ତ, ହାତରେ ବି ଗରମ ହେଇଯାଉଛି। ମାନେ ଏବେ ଖାଇଦବା, ଆଉ ଟିକେ ହେଇଗଲା ନା ବୋ? ଆଉ ଟିକେ ଲାଲ। ହଁ, ଆଉ ଟିକେ ଲାଲ କରିଦବା, ପୁରା ଗରମା ଗରମ ଖାଇଦବା। ଦେଶୀ ଯୁଗାଡ଼ ଜାନି। ଆଉ ଏମିତି ଟିକେ ଖାଇବା କଥା, ଗରମ ଗରମ ଆଳୁଚପ ଖାଇବ, ଦେହ ଲାଗିବ। ପାଗରେ। ବର୍ଷା ପାଗରେ ଠିକ ଅଛି। ବର୍ଷା ପାଗଟା ନା, ପାଗଟା ଟିକେ ଦେଖ, ଧର କେତେ ବଢ଼ିଆ ପୁରା ଗାଈ ଗା ଚରୁଛନ୍। ଦେଖାଯିବାନି, ଫେନ୍ଦି ଦେଲି। ନାଇଁ ଯାକେ ବୋ। ଏଇଟା? ଦେ, ଦେ, ଦେ। ଆମର ଆଗେ ବାହାର କରୁଛି। ଏଇଟା ଆମର ନବ। ଏ, ଆମେ ପଳେଇବୁ। ବହୁତ ଦୂର କରିନି। ମୁର୍ଗା ଯିମୁ। ନା, ଆମର ପାଳି ଆସିଗଲା ଗୁପଚୁପ ଖାଇବାର। ଗରମ ଗରମ ଆଳୁଚପ ବି ରେଡି। ପୁରା ଚୁଲି ପୁରା ମସ୍ତ କି ରେଡି। କଣ୍ଟ୍ରୋଲ ହେଲା ନାଇଁ ବୋଲେ ପିଆଜ ରସୁଣ ବାଲା ଖାଇ ଦଉଛି ସୁମିତ, ମୋର ସାଧା ବାଲା ଖାଉଛେ। କେତେ ହେଲା? 100 ଯାଇକିନା କାନ୍ଦୁଛନ୍ତି। ଆଉ ପାଣି ବୋଲେ ଖୁସିରେ ବେଶୀ ଟିକେ ଖାଇ ଦଉଛି। ଏବେ ଆମ ଆଳୁଚପ ଗୁଡ଼ା ରେଡି ହେଇଯିବ। ଏଠି ସାଇ ଆମ ଖାଉଛି ହାଇଦ୍ରାବାଦୀ ଭେଜ ବିରିୟାନୀ। ଖାଇବି ମୁଇଁ? ହେଁ? ପିଆଜ ନାଇଁ ବାସ୍ କେବେ? ମାନେ ବି କିଛି ନାଇଁ, ମାଉସୀ ଏଠି ଏକଲା ହେଇଯାଉଥିଲେ ବୋଲେ ଆମେ ଟିକେ ହେଲ୍ପ କରିଦେନୁ ସମସ୍ତେ ମିଶିକି। ଏ ଆମର ହେଡ ମିସ୍ତ୍ରୀ ହେଇଯାଇଥିଲା, ଏ ଆମର ନିଆଁ ଠେକଉଥିଲା, ଇଏ କିଛି ନାଇଁ କରୁଥିଲା, ଇଏ ଖାଲି ଖାଉଛି। ଆଉ ଇଏ କି କରୁଥିଲା ଟୋକା ତ ମୁଇଁ ଭୁଲି ଯାଇଥିଲି। ଓ, ପଛା ପ୍ଲେଟ ଗୁଡ଼ା ସବୁ ଧୋଉଥିଲା ଇଏ। ସାମାନ ଫାମାନ ଆଣତେ ତାକୁ ପଠା ହୁଏ। ତ ଆଜିର ଭ୍ଲଗ୍‌ଟି ଆମେ ଏଇଠି ଶେଷ କରୁଛୁ। ପୁଣି ଥରେ ଦେଖା ହବ ଗୋଟେ ନେକ୍ସଟ ଭିଡ଼ିଓରେ। ବାଏ।